ଯାଇଥିଲା, ବୁଡ଼ି ଯାଇଥିଲା। ନା, ମୁଁ ସେ କାଲି ମାରି ହେଇଛି ନା। ହଳଦୀ ମୋର ଲଗେଇଲ, ହଳଦୀ ମୋର ଲଗେଇଲ। ନା, ନା। ଟିକେ ଲଗେଇ। ନମ୍ବର ଅଛି ଭାଇ? ନମ୍ବର ଅଛି? ଡବଲ ମୋବାଇଲ ଅଛି ତ? ହଁ, ଭାଇ ପାଖରେ। କଲ୍ କରିମି, ଚେୟାରଟା ନେଇକି ଆସିବ। ଆଉ ମୋର ଲଗେଇବି। ନା, ନା। ନା, ନା। ଆଉ ପାନିଆ? କାମ କଣ? କଣ କହିଲ? ତା ମୁଣ୍ଡ ଟିକେ ହାତ ଦେଇ ସେଇ ସବୁ ଟିକେ ଛିଡ଼ା ହେଇଗଲା ଲାଇନ। ତା ମୁଣ୍ଡରେ ହାତ ଦେଇଦିଅ। ହାତ ଦେଇ ସବୁ ଛିଡ଼ା ହେଲାନି। ଲାଇନ ହେଇ ଛିଡ଼ା ହୋ। ଗୌରବ ଛିଡ଼ା। ଛିଡ଼ା ହଉନୁ ଅପା। ଛୋଟ କ୍ୟାମେରା ବାଲା। ବନ, କ୍ୟାମେରା ବନ। ଆଗକୁ ଉଠେ। ହଳଦୀ ଗୁଡ଼ା ମୁଣ୍ଡରେ ଲଗେଇଦେବେ ଜଣେ। ଆଉଥରେ, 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 ଆଉଥରେ। ଆଉଥରେ ଟିକେ ଅନା। ପାଣି ବସେଇ ଦେଇଥିଲେ ନା, ପକେଇ ଦେଇଥିଲେ। ଯେତେ ଗଲା ସେ ରାଜି ନୁହଁ। ଟିକେ ଖାଲି ସେଇପଟ ହାତରେ ଆଉ ଟିକେ ଲଗେଇଦେଲେ। ହାତରେ ଲଗେଇଦେଲେ କିଛି ନାହିଁ, ମେହେନ୍ଦି କିଛି ହେବନି, ମେହେନ୍ଦି ଛାଡ଼ିବ, ମେହେନ୍ଦି ଲାଗିବ 7 ଦିନ। ମେହେନ୍ଦି କଣ ଛାଡ଼ିଯିବ, ଧୋଇଯିବ। ମେହେନ୍ଦି ଦିହରେ ହଳଦୀ ଲଗେଇ ଦିଅ, ସେ କଲର ହେଇଯିବ। ପାଣି ଟିକେ ଗାଧେଇ ଦେବ। ସେ ମୁହଁଟା ଖାଲି ଛାଡ଼ିବ। ପୁଅ ଗାଁ ବୁଲିବାକୁ ପଳେଇଲେ। ଏଇ ଭାଇ, ପାଣି ସେଠି କୋଉଠି? ବାରିଆଡ଼େ ପାଣି ଅଛି। ଆରେ ତୁ ଏଇଠି ଛିଡ଼ା ହେଲୁ, ଫଟୋ।